ကရင်ပြည်နယ်ကော့ကရိတ်နယ်အာရှလမ်းမကြီးတလျှောက်အကျန်းဖတ်မြန်မာစစ်ကောင်စီတပ်နဲ့ကရင်မျိုးသားလူမျိုးရေးတပ်မတော်ပြည်သူ့ကာကွယ်ရေးတပ်ဖွဲ့တွေကြားတိုက်ပွဲတွေပြင်းထန်နေစေဖြစ်ပြီးကော့ကရိတ်ဒေသခံတွေဘေးလွတ်ရာကိုထွက်ပြေးတိမ်းရှောင်နေရစေဖြစ်ပါတယ်ကော့ကရိတ်မျိုးကိုပြည်သူ့ကာကွယ်ရေးတပ်ဖွဲ့တွေကတင်းယူနိုင်ဖို့စူးစမ်းနေကြပြီး မျိုးကိုထိန်းချုပ်ထားနိုင်တဲ့အခြေအနေမှာရှိနေတယ်လို့ပြည်သူ့ကာကွယ်ရေးတပ်ဖြစ်တဲ့ကြားဖြူတုတည့်ရင်မှုဘုံမှုစောဝင်းစောကပြောပါတယ်။တချို့နေရာတော်တော်များများမှာကျွန်တော်တို့ရဲ့ဒီတပ်ပေါင်းစုတွေအင်အားဖြည့်ချက်ထားတာအများကြီးရှိပါဗျ။ဒီမြောက်ဒီကနေတောက်ရှောက်ဟုတ်ဖန်အားလမ်းကြောတီပေါ့နော်။ကော့ကရိတ်မြို့တွေမှာတော့အိမ်ဆောက်တွေအနေထားတော့ပဲရှိတော့တာဗျ။ဟိုစစ်ကောင်စီဘက်
ကျွန်တော်တို့ရဲ့ဒီကြပြီတက်ခွဲတက်အနေနဲ့ကတော့လိုအပ်တဲ့နေရာဒေသတီတီမှာကျွန်တော်ကအင်အားပြည့်ပြီးတော့ဝိုင်းပြီးတော့ကျွန်တော်တိုက်ခတ်နေတယ်ဒီကော့ကရိတ်နဲ့ပတ်သက်ပြီးတော့เนาะလူကြောက်ခက်တိကိုကျွန်တော်တို့လိုအပ်တဲ့နေရာမှာကျွန်တော်တို့တွားပြီးတော့စစ်ကူလိုက်တိုက်ခိုက်တာတော့ရှိပါတော့ဗျဒီအာနာရှင်မပြုတ်ကြသေးတော့ကျွန်တော်တို့ကတော့တက်ပြီးကပွဲပြီးတော့တိုက်ထုတ်ရမယ်တော့ကျွန်တော်တို့ကအမြဲတမ်းရည်မှန်းချက်တွေတန်လိုက်တယ်ချတာပြပြတယ်ကျွန်တော်တို့ဘယ်တော့မှနောက်ဆုတ်နေမှာတော့မဟုတ်ဗျအမြဲတမ်းတော့ဒီအာနာရှင်မပြုတ်ကြသေးတော့ကျွန်တော်တိုက်နေအောင်ပါမယ်ကရင်ပြည်နယ်ကတိုက်ပွဲတွေအခြေအနေနဲ့ပတ်သက်ပြီးကြားဖြူတူးတက်ရင်မူဘူမှုစောဝင်းစောကပြောပါတယ်ကော်တူးလေအုပ်ချုပ်နယ်မြေတထုံမြို့နယ်အတွင်းအကြမ်းဖက်မြန်မာစစ်ကောင်စီကလက်နက်ကြီးနဲ့ပစ်ခတ်နေလို့နေအိမ်တွေထိခိုက်ပျက်စီးနေတယ်လို့ဒေသခံ400နီးပါးထွက်ပြေးတိမ်းရှောင်နေရတယ်လို့ကရင်တပ်မတော်ကသတင်းထုတ်ပြန်ပါတယ်ဇန်နဝါရီလ13ရက်နေ့တရက်လုံးစစ်ကောင်စီတပ်အမှတ်402အမြောက်တပ်ရင်းကလက်နက်ကြီးနဲ့ပစ်ခတ်ခဲ့လို့စူးရင်ကြီးရွာနဲ့ကော်လိုင်းရွာလေးကုန်းတွေကနေအိမ်တချို့လည်းလက်နက်ကြီးထိမှန်ခဲ့တယ်လို့ဆိုပါရယ်တထုံမြို့နယ်ကျုံမိန်နဲ့ကော်လိုင်းရွာလေးကုန်းကျေးရွာကလူဦးရေစုစုပေါင်း382ဦးထွက်ပြေးတိမ်းရှောင်နေရတယ်လို့ပြောပါရယ်ဒါအပြင်ကော်တူးလေအုပ်ချုပ်နယ်မြေထင်းချုပ်နယ်မြေတွင်းကလေတို့မြို့နယ်စစ်တောင်းမြေအနောက်ဘက်ခြမ်းကခရီးငုတ်တူတောင်ခင်ကျိတ်ကွင်းအလှိုင်ကျေးရွာတွေကဒေသခံတွေဟာစစ်ကောင်စီရဲ့အကြမ်းဖက်လုပ်ရက်တွေကိုကန့်ကွက်ကြောင်းဇန်နဝါရီလ13ရက်နေ့မှာဆန္ဒထုတ်ဖော်ခဲ့ကြပါတယ်အကြမ်းဖက်မြန်မာစစ်ကောင်စီဟာကြောက်တကားမြို့နယ်အတွင်းကကျေးရွာလူကြီးတွေကိုခေါ်ယူတွေ့ဆုံပြီးရွာတရွာကလူဦးရေ20ခန့်ပြည်သူစစ်ထဲဝင်ရမယ်ဆိုပြီးချင်းချောက်ပြောဆိုခဲ့တယ်လို့ကရင်တပ်မတော်ကထုတ်ပြန်ပါတယ်ဒါအပြင်လုပ်ငန်းရှင်တွေကိုလည်းတဦးကိုငွေတသိန်းပေးရမယ်ဆိုပြီးတောင်းဆိုခဲ့တယ်လို့ကရင်တပ်မတော်ရဲ့ထုတ်ပြန်ချက်မှာဖော်ပြထားပါတယ်အကြမ်းဖက်မြန်မာစစ်ကောင်စီကစစ်တင်တန်းပေးရန်တပ်သားအင်အားစုဆောင်းနေမှုသည်တောင်ငူမြို့နယ်အတွင်းတွင်သာမကရေတာရှည်မြို့နယ်ပဲခူးတိုင်းအနောက်ချမ်းရှိကျေးရွာများတွင်လည်းဖြစ်ပွားနေပြီးအကြမ်းဖက်မြန်မာစစ်တပ်ကပြည်သူစစ်အင်အားလျော့နေနေသည်ကိုဖြည့်တင်းရန်ပြည်သူလူထုကိုအတုံးချနေသည့်အတွက်သတိဖြင့်နေထိုင်ကြရန်ပဲခူးတိုင်းတော်လှန်ရေးအင်အားစုများဘက်ကလည်းသတိပေးထားသည်ပဲခူးတိုင်းဒေသကြီးအရှိချမ်းတောင်ငူခရိုင်ကျေးရွာများအပါအဝင်တောင်ငူမြို့ပေါ်ရက်ကွက်အချို့တို့တွင်တပ်ဆိုင်ရာအုပ်ချုပ်ရေးမှူးအကြမ်းဖက်မြန်မာစစ်ကောင်စီတပ်များကတအိမ်လျင်လူငယ်မျိုးသားတယောက်နှုန်းတောင်းခံ၍လူအင်အားစုဆောင်တောင်းခံခြင်းများပြုလုပ်နေကြောင်းဒေသခံများ၏ပြောပြချက်အရသိရသည်နောက်ထပ်မြို့ခံတအူးကလည်းဒီနေ့အုပ်ချုပ်ရေးမှူးအိမ်မှာအစည်းအဝေးခေါ်တော့ယောက်ျားလေးတွေကိုတအိမ်တယောက်စစ်တင်တန်းတက်ခိုင်းနေတချို့အုပ်ချုပ်ရေးမှူးတွေကမတက်ခိုင်းမှုပြောတော့အကြမ်းဖက်မြန်မာစစ်တပ်ကအလံနီပြပြီးဘုံကျဲတိုက်မယ်တဲ့ပြောတယ်ဟုဆိုသည်ထို့သို့အကြမ်းဖက်မြန်မာစစ်တပ်ကပြည်သူလူထုဆန္ဒမပါဘဲအတင်းအဓမ္မတပ်သားအင်အားစုဆောင်ခြင်းများပြုလုပ်နေသောကြောင့်ဒေသခံများအနေဖြင့်မိမိတို့၏မိသားစုဝင်များ၏ဘေးကင်းလုံခြုံရေးနှင့်ရဲရွာလုံခြုံရေးအတွက်စိုးရိမ်ပူပန်နေရသည်တောင်ငူမြို့နယ်စိတ်ဖူးတောင်ကျေးရွာအုပ်စုမြက်စောညီနောင်ငါးဖဲအင်းဒိုးတောင်အစားရှိသည့်ကျေးရွာများတွင်တာမကတောင်ငူမြို့ပေါ်ရှိရက်ွက်တို့တွင်ယခုဇန်နဝါရီလအတွင်းအကြမ်းဖက်မြန်မာစစ်ကောင်စီတပ်များကကျေးရွာရက်ွက်အုပ်ချုပ်ရေးမှူးများအားအစည်းအဝေးခေါ်ဆောင်၍တအိမ်တယောက်နှုန်းလူတောင်းခံခြင်းမဲနိုင်ပါဝင်စေခြင်းတို့ပြုလုပ်နေသည်ဟုဒေသခံများကပြောသည်အကြမ်းဖက်မြန်မာစစ်ကောင်စီကစစ်တင်တန်းတက်ရန်အတွက်လူစုဆောင်နေခြင်းဖြစ်ပြီးလူမပေးနိုင်မဲပေါက်တော်လဲမပါဝင်လိုသောပြည်သူများအားခေါင်းစဉ်တက်ဆွဆွဲကဖမ်းဆီးထောင်ချခြင်းနှင့်ရွာကိုမီးရှို့ဖျက်ဆီးမှုများလှုံ့ဆော်မည်ဟုချင်းချောက်ပြောဆိုခြင်းများလည်းရှိနေကြောင်းမြေပြင်သတင်းရင်းမြစ်များအရသိရသည်တောင်ငူမြို့နေဒေသခံမျိုးသမီးတဦးကရက်ွက်တွေရောရွာတွေရောသူတို့ဝင်စစ်ချင်တာစစ်ပြီးလူတောင်းနေတာယောက်ျားလေးမရှိတဲ့အိမ်ဆိုမိန်းကလေးခေါ်ကြမှာမနေ့ကတရွာချင်းလိုက်ဆွေးနွေးကြတယ်ဟုသိရသည်
ကေအန်ယူအီတက်မဟာ၃နေမြေတွင်းရှိပကူးလိုက်မုံမြို့ကိုပြီးခဲ့သည့်ရက်ကကရင်အမျိုးသားလူမျိုးရေးတက်မတော်ဦးဆောင်သည့်တော်လန်ရေးပူးပေါင်းတက်ကတိုက်ခိုက်သိမ်းပိုက်ရာတွင်တရင်မှုအစဉ်ရှိသူအရာရှိအပါအဝင်တပ်ဖွဲ့ဝင်အများပြားလက်နက်ချအညံ့ခံခဲ့သလိုတပ်ဖွဲ့မိသားစုဝင်၂၀ဦးထပ်မနေကိုလည်းဖမ်းဆီးရမိခဲ့သည်ဟုကရင်တက်မတော်ဘက်ကသတင်းထုတ်ပြန်ထားသည်ကရင်မျိုးသားအစည်းအရုံးက
ตัวเองเนี่ยเป็นตัวบีจ้าผิวดูแต่ยิ้มมูบูมูเสตตงมันยังกูตัดเพี้ยเพี้ยจังเสตตัวเองเจเจเปลี่ยนเปลี่ยนวาระเพี้ยมูลูกสองนี่จังเสกองสีเต็มเนี่ยนี่เสตติแต่เรียนยิ้มยิ้มแทนมาตียาดีสัวว่าพันสียามีดูเนี่ยเนี่ยนั่นแหละชาเนี่ยขันดูเนี่ยกูก้ามงซัวทิ้งทิ้งสองชาวท่าจัง ก็ยังมีด่าลุงยาวีแต่ไม่รู้เบิกก็ตื่นทุกเย็นท้าบีนี่รู้กูเลยสิตรงไปมัวร้านเนี่ยพี่พี่สายาดูด่าจินสานาเท่าท่ามูอุบลีได้ไรน่าสั่งยันในจังเลยเกี่ยนอยู่อีพี่ยี่สุขุนสีดูปรุสโตนี่ก็สิได้อีวาราพี่มัวปอยคุโรต้องเปลี่ยนเปลี่ยวสุดีตุลุเปลี่ยวดูเนเน่ลีมามหงมันมาบูที่มีคู่ดูพี่เด็ดตุลุมีด่าสุรีด้วยกูร้อ จันโอรุเบกะกังซงพี่อังซีเซนไนบุเซนซาทาวาเรจันเนลเนชาเรตุเรกูโรจันโอรุเยสิตงบันโบลสีเนปีบีสัญญาลูดาจินซานาเท่าท่ามูอุบเรมยาไดไอนาเนวาเรยาวไปมหาเมตงเฮกะพอซองเนดีตะทองเนเซคุเนเซเซเยตุนสิกังซีอียานิชิโดเชไซเดสเคมยาโกไตไข่ติงไปไหน ปีเกียกะเล่ากันสิสกังสีอีเดต้ากูเกย์สิทานาจูดาซากะมาบูมูจูชาวอูอปาเวทาวเนจีดีสกังสีเดตามยาและเนชาเกบีนาอินูตัวลูดีเดตามยากูอตีดีปูสังปีเกจาวมหาเมตเพื่อเบกะตรินทุกยังเกดีเนี่ยไปมหาเมตงเพื่อเนพีพันสียามีดีสตงเบมยาเนแลนฟิวดาวและเนชาดูยากูเปลี่ยนลูกเบโดเลเกย์อยู่เดเพื่อเวมยากัม พันสียามีดีคลีมยาบาเมชันแต่เพียงนี้ดีหูแต่ด้วยวาระเพียงหมู่กูที่เกียดีแต่ด้วยตรีนี้จะอู้กับพี่ดีปีรอเลยจิตจะกับมงมาแล้วผิวทางไรเดียชีต้องยาวกูเลยแต่เพียงหลายปีลูกพี่นี่จ่าเร่พี่นายเองแต่เดียเชียงอ่างไอ้ลุยเย่และชีบงลุยพี่เพี่ยเขาแต่งไฟลุยพี่เพี่ยทุกอย่างสิจเนหู แต่ด้วยตรีนี้มีกะพิสูจน์เปลี่ยวสูดีสูว่าตรีนี้เพียงเวมูกูเกย์อยู่กะได้ใครติงไปไล่ดีมองอยู่เฉยใส่เชียงเจียนขมียาง่ายกูเสมาลุ่มยาวลาดีเยี่ยมดูกะเปลี่ยวสูเกดีกูเปลี่ยนเลยเพียงเวเปลี่ยวสูนี้ดีเกย์อยู่ทิ้งจงเนมีมีอาด้วยจำเป็นยามาสิกังสีกะทุกทุกปีดูสิเดนเดียนเอเยต้าปีดูสนามบาเว อาจารย์จะสู้สองในเจนในปัตตาเวเกย์อยู่เบกะตบหัวหน้าเนี่ยสั่งเล่าสองตัวมีสีแม่มีอปอตียาดีทั่วทุกปีเกย์ดีจะไปมีอะไรเกย์อยู่แต่มหาในตังหูขยายตังหูยูเนชิเจียวมีอปาเวปกูไรเอาไปเชิญชิเจียวมีอะไรเลยอาจารย์พันยามาสิเดกะสีอวิมีอคอยู่กะสิเดนันเตียนเปียวสู้ขันสีเกจมีอชินีจังดีตาขันมีอเปียวเจียอียาตียาดี ก็ยังมีด้าสีองค์เกย์อยู่แต่มหาต้องทิ้งช่วงเนี้ยยังเลี้ยงขยันเจ้าจิมอยู่เนี่ยเจ้าตระการเนี่ยยังเลี้ยงมีรูด้วยจำเป็นยามาสิเดกะสิเดนันเตียนดูดังเช่นลงเงินวิดังเช่นเนี่ยเช่นชาวเปียวโซมุ่งยาเปียวลงเนี่ยจังที่ตาแข็งยาแทนมาตียาดีทั่วอุดูเจ้าจิมอยู่เนี่ยเจ้าจิมอยู่สิที่ตาแข็งยากูเลยจำเป็นยามาสิเดกะแต่เองเนี่ยมีด้าจะอู้สิเลจ่ะยิ่งดูสิเดนันเตียนเตียนจะสีขายเนี่ยดีหูที่ตาแข็งมีด้าจะอู้กะ ยังคู่รูปยอดีเจ้าจีมอยู่เรื่อยมาเลยปีดูสิลูกผู้เต็งคอเร่ไม่รู้แต่เองหน่วยส่วนยังลุงอาบีเทเบียเม่แต่เองเดียวเลจ่าเน่ก็เลจ่าลูกมาตัวไหนงาไปลุยอะไรเจ้าตระการเป็นมาลูเวลุงเมสูบีเชิงชาวเต้เจ้าตระการเนี่ยยังเลี้ยงมีอาจารย์สิแต่ที่กงจีว่าตายากงอาซาสีดีจีว่ามีมา ว่าลูจีมีอาเจ้าตระการอยู่ในอุโชยมุ่งเนี่ยจำเป็นยามาสุดแต่ละเอาแขนเย็บเนี่ยเทนูกะสีเวคอยู่ยี่ดูสุดแต่นั้นแต่ยันแต่ยานี่ลูนี่เสกแขนต้องแขนเจนลงเงินเสียมีอาแทนมาไม่ต้องแขนเจนเนี่ยลูมาไปไหนมากะยามีอากูเลี้ยงพี่จะแค่มีหูเชิงชาวเปียวสุเกจังเกย์อยู่กะเลยแต่เรียนทุกอย่างท่าดีท้ายมีมาเนื้อเสบีย ก็ยังเนื้อชาส่งแต่แม่ชอบเกี่ยวกับสิโนโยนี่นี่ทายดูจะอู้กะที่เดียวใส่ด้วยพันเมโซยี่จะต้องน่ารอดแต่มาเว่ก็ยังนั่นน่ะการของสองใบกะกงปานี่จ้าระจะนอรุโรพี่เมย์มาเทียนบูอะคู่กะยาวรีมาเกี่ยวอาวารีเน่ป่วยกินแต่หนุ่ยการอยาดังจ้าเนียระมาทุ่งเส้นอบู
Yoga, Lungay Relay, Etio Saitri Mabe, Lolo Jaram Yare, Teo Saitri Da, Yetuayi, Nyawri Ma, Akondoka Yako Me, Hu Pyodi, Nyawri Mune, Time Yamane Zedri, Teyamuenga Sino Longene, Teo Mwilinga Mia Pyo Queen Pansi Nihu, Tremia Toboni Dole, Nibi Chini Ma, Leshi Echain Longan Mia, Oman Lepanese Pichang, Yokan Mia Tama, Tiadi, ပုံမှန်လေပတ်နေစေဖြစ်ကြောင်းမြို့ခံများထံမှသိရသည်ပြီးခဲ့သည့်လကုန်ပိုင်းကထိုင်းနိုင်ငံကြီးတန်းစစ်ဘူကြုံများနှင့်စစ်ကောင်းဆောင်ဘူကြုံမှုကြီးမင်းအောင်လှိုင်တို့နေပြည်တော်တွင်တကြိမ်အွန်လိုင်းမှတကြိမ်ငွေလိမ်လုပ်ငန်းများနှင့်နေရေးဆွေးနွေးကြသည့်တရင်များထုတ်ပြန်ခဲ့ကြောင်းသိရသည်ထို့သို့တရင်ထုတ်ပြန်ဆွေးနွေးမှုများရှိနေတော်လဲထိုင်းမြန်မာနယ်စပ်တောင်ရင်မြစ်ပေတရုတ်ကစီနိုလ
ဒီနေ့ကတော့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 
ตลาดเชื่อทางเดินทางยานิจาระตะเกียดตาแพ้เมื่อสุยยาวริมิวบาปเจ้าตัวเมื่อเทนเน่ผู้ยาวริมิวเข็นสีวายลงเงินเชิดอูกาเปียดี ทั่วไปช่องนครจีวาตองกลีจีวาเนี่ยนิวินจีจีวาสิที่ตาแข่งยาตามยาดีฮันซีนิสแข่งยาหมูอพยพที่เคยตัดเชือกแข่งยาหมูยาเลสีในจังที่ตาแข่งยากับเปียดี อาจารย์พันยมาสิกองสีเดชช่องนครจีวารีเจนเลตสวยในไทยลาดิช่องนครจีวารีมีมีโรเนเองมาจะสีมีเปลี่ยนเตยูเนดิอยากตาปีดูมีกูพันสียังในหมู่มีลูกสาวในจังจีวาตามีกับเปียดิอาจารย์พันยมาสิกองสีเดชดุยกะจวารีเวนบีปีดูเรื่องผงใส่โซเล่ผงเรื่องกงลงเองโซเล่เองเนกับจะสีเรื่องกงลงสังเกตุวารีเองลงจบจะสีเรื่องกูแต่ทุกคนอยู่ในเร่ เอ็มอาเปียสีเปลี่ยนอยู่เลยกี่ดูเรื่อยๆด้วยอาพันสีสิสิในเส้นนี้จ้าเร่ผู้อันนี้มาพอรู้ดูยอดาเตอูกะยอดาเรื่องผู้พันบีทุยไทยทาร์เร่ผู้เดียวสู้แต่งาเสตงเนตเตตุรุทุยไทยทาร์กูเตบีเทนโลยาวเนมาเปียทาร์เร่เกษตรมาดุยโลเสียงปูไลเตจยามาเสกังสีเต็มยาจะสวยทาร์ดีเจียวมีเร่ยอดามีอี จะสีอุษามีกูคอยอยู่เจมิชอบเพียสีเจมีลูกสาวในบีจะสีมีเปลี่ยนเตยอยู่ในดียอดามีกูเลยพันสีบีในเส้นยิ้มแบงหูมีลูกสาวในจังจะอินสีจีมอยู่ในปีตุโอโชยอพเวปะปะต่างกันแค่อุจโจสุกะยาคู่ลูกเบียวดี